ለሰኣል ረፍዕ መኔዕ እንዴ ኢገብእ፣ ምን ቀደሙ ለመኔዕ እግልሚ አትሐዘ እበ ልብል ሰኣል ለፈግረ ሸሬሕ ውዛረት እዕላም ታምም ጽበጡ ምን ሓምድ አቡበከር። ሸሬሕ ሰሕፊ። ለሱኣል ረፍዕ መኔዕ እንዴ ኢገብእ፣ ምን ቀደሙ ለመኔዕ እግልሚ አትሐዘ። ርኢስ ውዘራእ ፈደራልየት ጅምሁርየት አቶብየ ዶክቶር አበ አሕመድ ዐሊ፣ እት ዮም 9 ዩልዩ ምስል አሚን ዓም ሙነዘመት መጅልስ ቅራን አንቶኒዮ ገተርብ እተ ወደዩ ህድግ፣ እት ረአስ ኤሪትርያ ለትፈረደ መኔዕ እግል ልትረፈዕ ላከ። እት መጦር ዐዳለት ለቡ ተሓጥር መባጥሩ እበ ኢተአሸክክ ገበይ አከደ። ርኢስ ፈደራልየት ጅምሁርየት ሶማል ሙሐመድ ዐብዱላሂ መሐመድመ፣ እት ኤሪትርያ እተ ወደየ ዝያረት ሕድ እበ ሸቤህ ሽዑር ወረአይ ሸርሐ። ሕዳም ምን ኢልትከቦቱ ህዬ ለለአትፈክር ኢኮን። ለገብአ ልግባእ መክሐደ ስያሰት ወእስባት ለኢዐለ እሉ፣ እግል ሸዐብ ወሕኩመት ኤሪትርያ እግል ተአስር ወትልገም፣ እት ዋሽንቶን ወእት አቶብያ ለዐለ ወያኔ እዋይ ዲባት እንደ ተሐበከ፣ መጅልስ አምን እት ረአስ ኤሪትርያ ለሓለፈዩ መኔዕ እትሊ ወክድ እሊ ታስዓይ ሰነቱ ለአተምም ሀላ። እት ቀበት ስዕ ሰነት እሊ ጃእር ወዛልም መኔዕ እት ረአስ ሸዐብ ኤሪትርያ ሌጠ እንዴ ኢገብእ፣ አክል ሕድ እት ረአስ ሸዐብ አቶብያ ክምሰሌሁመ እት መንጠቀትነ ለአጀረዩ ደረር ክቡት ለዐለ። እት መንጠቀትነ ወምንኬና፣ እግል እርሃብ ለለአይድ ለዐለ ወለሀለ መን ክምቱ አእመሮት፣ ታየኖት ለለአትሐዝያ ጋሪት ኢኮን። መስኩበት መንጠቀትናመ መን ሐምርገ ክምሰል ዐለ አእመሮትመ በሐስ ለለአትሐዝዩ ምስጢር ኢኮን። ለአማን አክል ሕድ ዋድሐት ጋብአት ህሌት። ሕኩመት ወሸዐብ ኤሪትርያ እግል ኪደት ቃኑን ወህንዲዶ ኢጀግሐው። ለበረ ምን ዐዳለት ላቱ መኔዕ ዛልምመ ኢትከበተው። ዝልም እብ ዐዳለት ተዕዊድ እግል ልርከብ ሰበት ቡ፣ እት በርሀት አማን ወዐዳለት ልትአከድ። ሐዘ አሳስ ለአለቡ መሰምስ ህዬ ወቅቱ ሐልፋ። ውዛረት እዕላም፣ አስመራ፣ 30 ዩልዩ 2018።